ମାନେ କେନୁ ଜନ୍ମ ହେଲେ, ଇ କଥା କହେବ। ଆର୍ ପୂର୍ବରେ ସେ ଗଉଡ଼ ମାନେ କେନ୍ ଜାଗାରେ ଥିଲେ, ଇ କଥା କହେବ। ଆର୍ କାଣା କହେବ ଜାନିଛ? ହଁ। ଆର୍ ଗାଈ ଚରାଇଣ ପୋଷିବୁ ପେଟ, ଆର୍ ମୂର୍ଖ ଅବୋଲିକେ ଦେଲା ଶାପ୍ୟ, ଆର୍ କେ ଦେଲା ଶାପ୍ୟ, ମୋର ବ୍ରଜ ବାଳକ। ଗାଈ ଚରାଇଣ ପୋଷିବୁ ପେଟ, ଆରେ ମୂର୍ଖ ଅବୋଲିକେ ଦେଲା ଶାପ୍ୟ, ଆରେ କେ ଦେଲା ଶାପ୍ୟ, ମୋର ବ୍ରଜ ବାଳକ। ପୁରାଣେ ପ୍ରମାଣ କହ ବାପ ଧନ। ପୁରାଣେ ପ୍ରମାଣ କହ ବାପ ଧନ। ତ୍ରାହି ମାଗୁଛେ ମୂର୍ଖ ବିପିନ। ତ୍ରାହି ମାଗୁଛେ ମୂର୍ଖ ବିପିନ। ତୁଇ ମୋର୍, ତୁଇ ମୋର୍, ତୁଇ ମୋର୍ ହୃଦ ତଟରେ ଖାରେ ଚନ୍ଦନ। ତୁଇ ମୋର୍, ତୁଇ ମୋର୍, ତୁଇ ମୋର୍ ହୃଦ ତଟରେ ଖାରେ ଚନ୍ଦନ। ଯେ ବାବୁ ଗୋ, ହଁ। ଯେ ସେ ଗଉଡ଼ ମାନେ କେନୁ ଜନ୍ମ ହେଲେ, ଇ କଥା କହେବ। ଆର୍ ଗୁଟେ କଥା କାଣା କହେବ ଜାନିଛ? ଆର୍ କାଣା ଅଛି? ସେ ଗଉଡ଼ ମାନେ ପୂର୍ବରେ କେନେ ଥିଲେ, ଆର୍ କାଣା କହେବ? ଯେ ଗଉଡ଼ ମାନଙ୍କୁ କିଏ ଅଭିଶାପ ଦେଇଥିଲା ଯେ ତମେ ଗାଈ ଚରେଇ କରି ତମର ପେଟକେ ପୁଷବ ଆର୍ ତମେ ମୂର୍ଖ ହେବ ବୋଲି କରି? ଗଉଡ଼ ମାନଙ୍କୁ କିଏ ଅଭିଶାପ ଦେଇଥିଲା ବି କଥା ଟିକେ ବୁଝେଇକରି କହେବ। ଏ କଥା କହେଲେ ଆମେ ବିଶ୍ୱାସ କରମୁ ଯେ ତମେ କୃଷ୍ଣଚନ୍ଦ୍ର ଭଗବାନ ଆସିଛ ବୋଲି କରି। ଇଏ ନା ଗୋ। ହଁ। ଇ କଥା କହିଦେଲେ ଦେବ? କାଣା? କାଣା ଦେମୁ ସେଟା କହ ତ। ଦେବ କା? କାଣା ସେଟା କହ ତ। ବାବୁକେ ଦହି ମହି ଟିକେ ଦେବ। ଆର୍ ମୋର୍ କଥା ତ ଜାନୁଛେ ପୁତା, ମୁଇଁ ଚାକରିଆ ମେନ୍ ନାଇଁସେ କି ନୌକରିଆ ମେନ୍ ନାଇଁସେ କି ଲାଇନ ମେନ୍ ନାଇଁସେ କି ସର୍ଭିସ ମେନ୍ ନାଇଁସେ, ଜେନେରେଟର ମେନ୍ ବି ନାଇଁସେ। ମତେ ବାସି ପଖାଲ ମୁଠେ ଦେବ, ଚିପି ଚିପି ଦୁରା ଖାଏମି। ଦେଖୁଛ କେନ୍ତା ଖାଇବାର୍ ଲାଗି ପିଲାମାନେ ପଲେଇ ଆଇଛନ୍ ଯେ। ଆରେ ବହୁ। ହୋ। ଯେନ୍ କଥା ପଚରିମି ହେଟା କହି ସାରିଲେ ଯେନ୍ଟା ପାର ହେଟା ଦେମୁ। ନାଇଁ କହେବାରେ ତମର ଘରକେ ତମେ ଯିବ ନ ଗୋ ପିଲା। ନା ବୋ। ଦେଖ ବାବୁ। ଏ ବାବୁ। ବାବୁରେ ଗଣେଶ୍ୱର। ନିଜର ଚିନ୍ତା ନିଜେ କର। ନିଜର ଚିନ୍ତା ନିଜେ କର ବୋଲେ ହେବା? ହଁ। ତୁଇ କାଁ ବୋଇଲୁ? କାଁ ବୋଇଲି? ପଚରଉଛ ବୋଲେ ଗୁଟେ ଯୁଡ଼େ ନାଇଁ ପଚର, 60-70 ଟା ପଚର ବୋଇଲୁ। କାଁ ହେଲା କହିଲି ଯେ କହେବୁ ବୋଲି ସିନା କହିଲି। ନାଇଁ, ନାଇଁ, ଏକା ସାଙ୍ଗେ ଯେହେତୁ ଆଇଛୁ, ଦୁଇ ଭାଇ କହେବାକେ ପଡବା। ମତେ ଝାଡ଼ାରେ ଲାଗଲାନୁ ବୁଆ। କାଁ ବୋଇଲୁ? ଆଗ କହ ଆର୍ ଝାଡ଼ା ଯିବ। ମତେ ଝାଡ଼ାରେ ଲାଗଲାନୁ। ଝାଡ଼ା ଯିବୁ? ହଁ। ଇଟା କହିସାରିଲେ ଯିବୁ। ନାଇଁ, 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 ବାପା। ଜହ ଦିନ ବେଲିଆ ହେଇଗଲା ଆର୍ ପାଖେ ଝାଡ଼ା ବସି ନି ହୁଏ। ନା ହୋ। ବୋଇଲେ ଝାଡ଼ା ଯିମି ବୋଲୁଛୁ? ହଁ, ମୁଇଁ ଝାଡ଼ାରେ ପଲେଇ ଆସି। ହଁ, ଯା। ଯା, ଝାଡ଼ା ଯା। ବାବୁ ଗୋ। ହଁ, ହଁ। ଯେନ୍ କଥା ପଚରେଇଛୁ ସବୁ ଖୁଲା ଖୁଲି କରି କହ। ବାବୁରେ। ନାଲା ବହୁ, ଗୁଟେ କଥା ରେ ଗୁଟେ ପିଲାକେ ଝାଡ଼ା ହେଇଗଲା। ଆର୍ ଗୁଟେ ପିଲା କାଣା ହଉଛେ କିଏ ଜାନଛି? ସତେ। ଯେ ଗୁଟେ କଥା, ଇ କଥା ଯଦି କହିଦେଲେ ନେବ? ଆଗ କହ। ହେନ୍ତା କାଏ? ହଁ, ହଁ। ତ ସଖା ହୁଅ, କହିଦେମା ପିଲା। ହଁ, ହଁ। ଆର୍ ମାଇ ଗୋ ମାଇ, ତୁଇ ମୋର୍ ସରଗର ଶଶୀ। ଆର୍ ମାଇ ଗୋ ମାଇ, ହଏ ଗୋ ମାଇ, ତୁଇ ମୋର୍ ସରଗର ଶଶୀ। ଆର୍ ଦାଣ୍ଡିର ମାୟଣେ, ଆର୍ ପ୍ରମାଣ ରଖିଛି। ଦାଣ୍ଡି ରାମାୟଣେ ଗୋ, କୀର୍ତ୍ତନ ପ୍ରମାଣ ରହିଛି। ମାଇ ଗୋ ପଢୁଥିବୁ ତୁଇ ବସି। ମାଇ ଗୋ ପଢୁଥିବୁ ତୁଇ ବସି। ମାଇ ଗୋ ମାଇ, ମାଇ ଗୋ ମାଇ, ତୁଇ ମୋର୍ ସରଗର ଶଶୀ। ସରଗର ଶଶୀ। ତ ମାଇ ଗୋ, ଦିନେ କାଣା ହେଇଛେ? କାଣା ହେଇଛେ? ଆଗୋ ବିଷ୍ଣୁଙ୍କର ରତ୍ନ ଭଣ୍ଡାରେ ପ୍ରହରୀ ଥିଲେ ଗୋ, ଚାରି ଜଣ ପ୍ରହରୀ ଥିଲେ। ବିଷ୍ଣୁଙ୍କର ରତ୍ନ ଭଣ୍ଡାରେ ଚାରି ଜଣ ପ୍ରହରୀ। ମାଇ ଗୋ, ହଁ, ହଁ। ସେଇ ସତ୍ୟ ଯୁଗରେ ବିଷ୍ଣୁଙ୍କର ରତ୍ନ ଭଣ୍ଡାରରେ ଚାରି ଜଣ ପ୍ରହରୀ କାମ କରୁଥିଲେ। ସତେ। ଆର୍ ତାଙ୍କ ନାମ ମାନ, ଆର୍ ଶୁଣ ପ୍ରାଣ ଧନ। ଆହା। ଆଗ ତାଙ୍କ ନାମ ମାନ, ଆର୍ ଶୁଣ ପ୍ରାଣ ଧନ। ଆହା। ମାଇ ଗୋ। ତାଙ୍କର ନାଁ ମାନେ କାଣା ଯେ କହ? ତାଙ୍କର ନାଁ ମାନେ, ହଁ, ହଁ। ତାଙ୍କର ନାଁ ହଉଛେ, ସେ ବିଷ୍ଣୁଙ୍କର ରତ୍ନ ଭଣ୍ଡାରକେ ଯେନ୍ ମାନେ ଜୁଗି କରି ରହୁଥିଲେ, ସେ ଚାରି ଜଣଙ୍କର ନାଁ ଶୁଣ। ସୁୟମ୍ଭୁ, ସାରସ, ସାରଙ୍ଗ, ହଁ। ଆର୍ ଶ୍ରୀଧର। ଏନ୍ତା କରି ଚାରି ଜଣ ଥିଲେ। ହଁ। ହଁ, ହଁ। ସୁୟମ୍ଭୁ, ସାରସ, ସାରଙ୍ଗ ଏବଂ ଶ୍ରୀଧର। ଆର୍ ଗୁଟେ ଇନେ ଅଛେ ଶ୍ରୀକର। କେନ୍ଟା? ଇନେ। ଅଛେ? ହଁ। ଆଗୋ ଚାରି ନିଧି ପତି ପୁରାଣ ବାସୀ। ମାଇ ଗୋ ମାଇଆ, ମାଇ ଗୋ ମାଇ, ତୁଇ ମୋର୍ ସରଗର ଶଶୀ। ମାଇ ଗୋ ମାଇଆ, ମାଇ ଗୋ ମାଇ, ତୁଇ ମୋର୍ ସରଗର ଶଶୀ। କାଁ ହଉଛ ଗୋ ମାମୁ, ଉତ୍ପାତେ ମରି ଯାଉଛ କାଁ ବୋଲଛେ? ଆର୍ ତମେ କେନ୍ତା ଡେଗୁଛ ଆମର ଆଡ଼େ? ମାଇ ଗୋ, ଯେତେବେଲେ ଚାରି ଜଣ ପ୍ରହରୀ ଥିଲେ, ସେ ଜାଗାରେ ଦିନେ ଲକ୍ଷ୍ମୀ ମାତା ଚିନ୍ତା କରିଛନ୍। କାଁ ବୋଲି ଚିନ୍ତା କରିଛନ୍? ଆଗୋ ଏକ ଦିନେ ମାତା କମଳା ମନ ମଧ୍ୟେ ବିଚାର କଲା ଗୋ, ମନ ମଧ୍ୟେ ବିଚାର କଲା। ଏକ ଦିନେ ମାତା କମଳା ମନ ମଧ୍ୟେ ବିଚାର କଲା ଗୋ, ମନ ମଧ୍ୟେ ବିଚାର କଲା। ଦିନେ ଲକ୍ଷ୍ମୀ ମାତା ଚିନ୍ତା କରିଛନ୍। କାଁ ବୋଲି ଚିନ୍ତା କରିଛନ୍? ରତ୍ନହାର ମାନ ମୋର ଅଙ୍ଗରେ ଖଞ୍ଜିଣ। ସେ ରତ୍ନହାର ମାନ ମୋର ଅଙ୍ଗରେ ଖଞ୍ଜିଣ। ଦିନେ ଲକ୍ଷ୍ମୀ ମାତା ଚିନ୍ତା କରିଛନ୍, ଆଜି ରତ୍ନ ଭଣ୍ଡାରକେ ଯାଇକରି କିଛି ରତ୍ନହାର ପିନ୍ଧିକରି ସଜେଇ ହେଇକରି କାଣା କରମି ବୋଲିଥିଲେ? କାଁ କରମି ବୋଲିଥିଲେ? ଆଗୋ ଯାଇ ବିଷ୍ଣୁ ମନ କରିବି ଖୁସି। ଯାଇ ବିଷ୍ଣୁ ମନ କରିବି ଖୁସି। ମାଇ ଗୋ ମାଇ, ତୁଇ ମୋର୍ ସରଗର ଶଶୀ। ମାଇ ଗୋ ମାଇ, ତୁଇ ମୋର୍ ସରଗର ଶଶୀ। କିଏ ରେ? ଝିଲି ଡୁବଲି ବୁଲିଛ ନା? ଶନି ସିନା। କିବୋର୍ଡ ବାଲାର ସାଲକାତି। ସକାଲ ବେଲା ଇଆଡ଼େ ସିଆଡ଼େ ନେଇ ହନ, ନାପି ଦେବ ତାର ଭୂତି। ମାଇ ଗୋ, ଯେତେବେଲେ ରତ୍ନ ଭଣ୍ଡାରକେ ଜୁଗି କରି ଜଗୁଆଳି ମାନେ ରହିଛନ୍, ସେଇ ସମୟରେ ଲକ୍ଷ୍ମୀ ମାତା ଚିନ୍ତା କରିଛନ୍। କାଁ ବୋଲି ଚିନ୍ତା କରିଛନ୍? ଆଜି ରତ୍ନ ଭଣ୍ଡାରକେ ଯାଇକରି କିଛି ରତ୍ନହାର ମାନ ଧାରଣ କରି ଆଜି ସେ ବିଷ୍ଣୁଙ୍କର ମନ ଟିକେ ଖୁଶ କରମି ବୋଲିକରି ହଁ, ହଁ। ଲକ୍ଷ୍ମୀ ମାତା ଚିନ୍ତା କରିଛନ୍। ତ ସେ ଜାଗାରେ ଯେନ୍ ପ୍ରହରୀ ମାନେ ଥିଲେ ବାବୁରେ, ହଁ, ହଁ। ସେ ଲକ୍ଷ୍ମୀ ମାତାକେ କେନ୍ତା କରିଛନ୍? କେନ୍ତା କଲେ? ଆଗୋ ପ୍ରହରୀ ଏ ନ ଦେଲେ ଛାଡ଼ି, ବିଷ୍ଣୁ ଆଜ୍ଞା ନୁହଇଁ ବୋଲି ଗୋ, ବିଷ୍ଣୁ ଆଜ୍ଞା ନୁହଇଁ ବୋଲି। ପ୍ରହରୀ ଏ ନ ଦେଲେ ଛାଡ଼ି, ବିଷ୍ଣୁ ଆଜ୍ଞା ନୁହଇଁ ବୋଲି ଗୋ, ବିଷ୍ଣୁ ଆଜ୍ଞା ନୁହଇଁ ବୋଲି। ରାଗେ ଲକ୍ଷ୍ମୀ ଦେବୀ ଅଭିଶାପ ଦେଲେ। ଆଗୋ ରାଗେ ଲକ୍ଷ୍ମୀ ଦେବୀ ଆରେ ଅଭିଶାପ ଦେଲେ। କାଁ ବୋଲି କରି ଅଭିଶାପ ଦେଲେ? କାଁ ବୋଇଲେ? ଗୃହକୁ ମତେ ନ ଦେଲା ପଶି, ଗୃହକୁ ମତେ ନ ଦେଲା ପଶି, ମାଇ ତୁଇ ମୋ ସ୍ୱର୍ଗ ଶଶୀ। ଏ ଗୋ ମାଇ, ଏ ଗୋ ମାଇ, ତୁଇ ମୋ ସ୍ୱର୍ଗ ଶଶୀ। ତ ବାବୁରେ, ଯେତେବେଲେ ଲକ୍ଷ୍ମୀ ଦେବୀ ଭଣ୍ଡାର ଘରକେ ଗଲେ, ପ୍ରହରୀ ମାନେ ଯେତେବେଲେ ଛାଡ଼ି ନେଇ ଦେଲେ, ହଁ। ସେଇ ସମୟରେ ଲକ୍ଷ୍ମୀ ଦେବୀ ଅଭିଶାପ ଦେଇଥିଲେ। କାଁ ବୋଲି ଅଭିଶାପ ଦେଲେ? ଆରେ ପ୍ରହରୀ ମାନେ, ମୋର୍ ଘରକେ ମତେ ଯେହେତୁ ପଶି ନେଇ ଦେଲ, ହେ ବିଷ୍ଣୁର ଘର କେନ୍ଟା ଆର୍ ମୋର୍ ଘର କେନ୍ଟା? ମୋର୍ ଘରକେ ଯେହେତୁ ମତେ ପଶି ନେଇ ଦେଲ, ଯ ଆଜି ଠାନୁ ତମକୁ ଅଭିଶାପ ଦେଉଛେଁ। କାଏଁ ବୋଲି ଅଭିଶାପ ଦେଇଛନ୍? କାଁ ବୋଇଲେ? ବାବୁରେ, ଆରେ ଶୀଘ୍ରେ ବୈକୁଣ୍ଠ ଛାଡ଼ି ଯିବ। ଗୋପାଳ ରୂପେ ଜନ୍ମ ହେବ ରେ, ଗଉଡ଼ ରୂପେ ଜନ୍ମ ହେବ। ଶୀଘ୍ରେ ବୈକୁଣ୍ଠ ଛାଡ଼ି ଯିବ। ଗଉଡ଼ ରୂପେ ଜନ୍ମ ହେବ ରେ, ଗଉଡ଼ ରୂପେ ଜନ୍ମ ହେବ। ମାଇ ଘରେ ପ୍ରଶ୍ନ କରିଥିଲେ, କାହାର ଅଭିଶାପରେ ଗଉଡ଼ ମାନେ ମୂର୍ଖ ହେଲେ? ହଁ, ହଁ। କାହାର ଅଭିଶାପ କରେ ଗଉଡ଼ ମାନେ? ମୂର୍ଖ ହେଇଥିଲେ। ସାତ ଜନ୍ମ ଯାଏ ମୂର୍ଖ ହେଇଥିଲେ। ହଁ, ହଁ। ବୁଝିପାରିଲ? ସେ ଲକ୍ଷ୍ମୀ ଦେବୀ ଅଭିଶାପ ଦେଇଥିବା ହେତୁ ଗଉଡ଼ ମାନେ ସାତ ଜନ୍ମ ଯାଏ ମୂର୍ଖ ହେଇଥିଲେ। ହଁ, ହଁ। ବାବୁରେ, ତେଣୁ ଲକ୍ଷ୍ମୀ ଦେବୀ କହୁଛନ୍, ହଁ, ହଁ। ଆରେ ସାତ ଜନ୍ମ ଯାକ ତୁମେ ଗଣ୍ଡ ମୂର୍ଖ ହେବ। ଆରେ ସାତ ଜନ୍ମ ଯାକ ଗଣ୍ଡ ମୂର୍ଖ ହେବ। ଆର୍ ଗୁଟେ କଥା କହିଥିଲେ। କାଣା କହିଥିଲେ? ଆର୍ ଗାଈ ଚରାଇବ ପେଟକୁ ପୋଷି, ଗାଈ ଚରାଇବ ପେଟକୁ ପୋଷି, ମାଇ ଗୋ ମାଇ, ମାଇ ଗୋ ମାଇ, 2 ବର୍ଷର ଶଶୀ। ମାଇ ଗୋ ମାଇ, ମାଇ ଗୋ ମାଇ, 2 ବର୍ଷର ଶଶୀ। ଯେତେବେଲେ ଲକ୍ଷ୍ମୀ ଦେବୀ ଅଭିଶାପ ଦେଲେ, ହଁ, ହଁ। ଗାଈ ଚରେଇ କରି ସାତ ଜନ୍ମ ଯାକ ମୂର୍ଖ ହେଇ ରହେବ। ବେଶ, ବେଶ। ଆର୍ ଗାଈ ଚରେଇ କରି ତମର ପେଟ ପୁଷବ ବୋଲିଥିଲେ। ହଁ, ହଁ। ତ ମାଇ ଘରେ ଆର୍ ଗୁଟେ କଥା କହିଛନ୍ ପିଲା। କାଁ ବୋଲଛନ୍? ସେ ଗଉଡ଼ ମାନେ ଦ୍ୱାପର ଯୁଗରେ, ହଁ। କିଏ କିଏ ଜନ୍ମ ହେଇଛନ୍? ବେଶ, ବେଶ। ସେ କଥା ପଚରେଇଛନ୍। ହଁ। ଇ କଥା ବି କହେବାକେ ପଡବା। ଉଠ, ଉଠ, ବିରାଟ କୋହଲି। ଆଗୋ ତେଣୁ ସେ ଚାରି ନିଧିପତି, ଗଉଡ଼ ରୂପେ ଜନ୍ମିଛନ୍ତି ଗୋ, ଗୋପାଳ ରୂପେ ଜନ୍ମିଛନ୍ତି। ତେଣୁ ସେ ଚାରି ନିଧିପତି, ଗୋପାଳ ରୂପେ ଜନ୍ମିଛନ୍ତି ଗୋ, ଗଉଡ଼ ରୂପେ ଜନ୍ମିଛନ୍ତି। ବାବୁରେ ରଞ୍ଜନ, କାଣା ଅଛେ? ସେ ଚାରି ନିଧିପତି ଗଉଡ଼ ରୂପରେ ଦ୍ୱାପର ଯୁଗରେ ଜନ୍ମ ହେଇଛନ୍। କିଏ କିଏ ବୋଲୁଛ? ତାଙ୍କର ନାଁ ମାନେ କହ, ସେ ଦ୍ୱାପର ଯୁଗରେ ଯେନ୍ ଗଉଡ଼ ମାନେ ଜନ୍ମ ହେଇଛନ୍। ହଁ, ହଁ। ସେ ଦ୍ୱାପର ଯୁଗର ଗଉଡ଼ ମାନଙ୍କର ନାଁ କାଣା କାଣା ଯେ କହ। ନା କହିଦେବାକେ ପଡବା। ବାବୁରେ, ଗନୁଥିବ। ଆଗୋ ନନ୍ଦ ଗୋବର୍ଦ୍ଧନ ବୃଷଭାନୁ ଜାଣ। କିଏ କିଏ ବୋଇଲ? ଆଗୋ ନନ୍ଦ ଗୋବର୍ଦ୍ଧନ ବୃଷଭାନୁ ଜାଣ। କେତେଟା ହେଲେ? ପାଞ୍ଚଟା। ପାଞ୍ଚଟା ହେଲେ। ପାଞ୍ଚଟା ହେଲେ କା? ହଁ। ମାଇ ଘରେ ଗାଲି ନି ଦିଅ। କାଁ କରି ଗାଲି ଦେବି? ଏ ବାବୁ, କେତେଟା ହେଲେ? ଆଁ? ତିନଟା ହେଇଛନ୍। ଆର୍ ପଚରଉଛ ଭଲ? ଆର୍ ଗୁଟେ ଫେର୍ କହ। ଆର୍ ଗୁଟେ? ହଁ, ହଁ, ହଁ। ହେଟା ବି କହେବାକେ ପଡବା। କହ, କହ। ଆଗୋ ଚାରି ହେଲେ, ଚାରି ହେଲେ ଚନ୍ଦ୍ରସେନାକୁ ମିଶି। ମାଇ ଗୋ ମାଇ, ହଏ ଗୋ ମାଇ, 2 ବର୍ଷର ଶଶୀ। ଆଗୋ ମାଇ, ହଏ ଗୋ ମାଇ, ହଏ ଗୋ ମାଇ, ଆଗୋ ମାଇ, 2 ବର୍ଷର ଶଶୀ। ତ ବାବୁରେ, ବିଷ୍ଣୁ କୃଷ୍ଣ ରୂପେ ଜନ୍ମିଲେ। ଗୋପନ ଲୀଳା କରିଲେ ଗୋ, ଗୋପନ ଲୀଳା କରିଲେ। ବିଷ୍ଣୁ କୃଷ୍ଣ ରୂପେ ଜନ୍ମିଲେ। କେ ଲୀଳା କରିଲେ। ଆର୍ ସେ କୃଷ୍ଣ ଲୀଳା ଦେଖି ଗୋପାଳଙ୍କର ମୁକ୍ତି। ଆର୍ ସେ କୃଷ୍ଣ ଲୀଳା ଦେଖି ଗଉଡ଼ଙ୍କର ମୁକ୍ତି। ଇଟା କେ ଲେଖିଛନ୍? ହଁ। ଆର୍ କବି କୃତ ମୂର୍ଖ ବିପିନ ଭାଷୀ। କବି କୃତ ମୂର୍ଖ ବିପିନ ଭାଷୀ। ମାଇ ଗୋ ମାଇ, ମାଇ ଗୋ ମାଇ, ଆ ଗୋ ମାଇ, 2 ବର୍ଷର ବର୍ଷସୀ। ମାଇ ଗୋ ମାଇ, ମାଇ ଗୋ ମାଇ, 2 ବର୍ଷର ବର୍ଷସୀ। ନେବ ପଣ୍ଡାକୁ। ହେଲା ବୋଲେ ଘରକେ ଟିକେ ନିଅ। କାଁ ବୋଇଲା? ପାତ୍ର ଯେନ୍ଟା କହୁଛନ୍ ହେଟା ଶୁନ। ଝି ନନି ଲୋ। ହେଲା ବୋଲେ ମତେ ଘରକେ ଟିକେ ନିଅ।